မႂ်ႇသုင် ၽူႈပၼ်ႁႅင်း တႆးမူဝ်ႇတႄႇ ၶျႅၼ်ႇၼႄႇ တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းမႃးယူႇၵၼ်တီႈ ဝႃႈၵၢၼ် ဢမ်းၽိူဝ်းၾၢင် ဢမ်းၽိူဝ်းၾၢင် ၸင်ႇဝတ်ႇၶျဵင်းမႆႇ ၼႆၶႃႈ။ ႁဝ်းလႆႈမႃးႁူမ်ႈငၢၼ်း လႄႈ ၵိတ်ႉၸၵမ်ႇ ၶိၵ်ႉဢွပ်ႉ ၵၢၼ်ၶပ်းၶိူၼ်ႈ ၵၢၼ်တမ်းၼိူၼ်းငၢၼ်း တၢမ်းလၵ်းၵဵၼ်း ၵၢၼ်ၵႄႈၶႆပၼ်ႁႃ သၼ်သၢတ်ႈ လႄႈ သထႃႇၼပုၵ်ႉၶူၼ်း တၢမ်းမတိ ၶၼရတ်ႉထမုၼ်တြီး မိူဝ်ႈဝၼ်းထီႉ 29 တုလႃၶူမ်း ၽ.သ. 2567 ၸတ်းၵိတ်ႉၸၵမ်ႇၶိုၼ်ႈ ၼႂ်းဝၼ်းထီႉ 1 သိင်ႁႃၶူမ်း ၽ.သ. 2568။ မိူဝ်ႈၼႆႉၵေႃႈ မီးၽူႈယႂ်ႇၵူၼ်းလူင် รัฐมนตรีช่วยว่าการกระทรวงมหาดไทย ပိူၼ်ႈၵေႃႈလႆႈလူင်းပိုၼ်ႉထီႈ ၸႅၵ်ႇบัตรประจำตัวประชาชน လႄႈ บัตรประจำตัวคนต่างด้าว เข้าเมืองโดยชอบด้วยกฎหมาย ตามมาตรา 17။ ၵူၼ်းတီႈလႆႈၶဝ်ႈႁူမ်ႈ ႁိုဝ် ၵူၼ်းတီႈလႆႈပတ်ႉပွၵ်ႈၼႆႉၵေႃႈ တေမီးယူႇပရမၢၼ်း 2,000 ပၢႆ ၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းတေမႃးသိုပ်ႇတူၺ်းၸွမ်းၵၼ်ၶႃႈၼေႃႈ ဝႃႈၼႂ်းငၢၼ်း ႁိုဝ်ဝႃႈ ၼႂ်းၵိတ်ႉၸၵမ်ႇပွၵ်ႈၼႆႉ တေမီးလွင်ႈတူင်ႉၼိုင်သင်လၢႆလၢႆ ၼႆၶႃႈၼေႃႈ။ น้องออม ศรีโสภา โกรธคำลือ นะคะ ทางท่านนายอำเภอทั้ง 25 อำเภอที่อยู่ด้านซ้ายนี้นะคะ แล้วก็ยังมีตัวแทนจากหน่วยงานที่เกี่ยวข้องนะคะ หลายๆ หน่วยงานเช่นเดียวกัน ไม่ว่าจะเป็นจากสภาความมั่นคงนะคะ จากทางกระทรวงยุติธรรมด้วย ที่เมื่อสักครู่นี้ฉันได้มีโอกาสเดินชมนิทรรศการนะคะ แล้วก็โดยเฉพาะอย่างยิ่งนะคะ ผู้ที่ได้มีส่วนร่วมกับเรามาโดยตลอดนะคะ มิสเตอร์ คีน ซัม นะคะ ผู้แทนข้าหลวงใหญ่ผู้ลี้ภัยแห่งสหประชาชาติประจำประเทศไทย หรือที่เราเรียกว่า UNHCR นะคะ ยังมีทางท่านผู้อำนวยการนะคะ จากสถาบันนิติวิทยาศาสตร์นะคะ ผู้อำนวยการปฏิบัติการคดีพิเศษ แล้วก็ยังมีผู้แทนจากทางกรมพินิต ผู้บริหารจากส่วนกลาง ผู้บริหารจากส่วนภูมิภาคนะคะ ผู้แทนจากหน่วยงานที่เกี่ยวข้อง ผู้นำท้องถิ่น รวมถึงแขกผู้มีเกียรติทุกๆ ท่านนะคะ ข้างบนนี้ก็จะยังมีอีกนะคะ มีหน่วยงานเฉพาะกิจไชยานุภาพ มีผู้บัญชาการตำรวจนครบาล ภูธรภาค 5 ด้วยนะคะ เพิ่งเดินทางมาเมื่อสักครู่เลย หลังจากเสร็จภารกิจในเรื่องของการเข้าเวรวังแล้วนะคะ ก็ต้องลงมาดูแลพี่น้องประชาชนต่อ ก็ถือว่าทุกคนได้มาอยู่รวมกัน ณ ที่นี้แล้วนะคะ ก่อนอื่นเลย ดิฉันขออนุญาตขอเสียงปรบมือแสดงความยินดีกับทุกๆท่านด้วยค่ะ ครับ และมอบหนังสือรับรองนะครับ การได้รับอนุญาตให้มีถิ่นที่อยู่ในราชอาณาจักร ตามมติคณะรัฐมนตรี ဢၼ်ပီႈၼွင်ႉၶဝ်ႁၼ်ယူႇယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၵၢၼ်မွပ်ႈပတ်ႉပရၸမ်တူဝ်ပရႃႉၸႃႇၶျူၼ်း ႁႂ်ႈၵပ်းလုၵ်ႈဢွၼ်ႇ တီႈၵိူတ်ႇၼႂ်းမိူင်းထႆး တီႈပေႃႈမႄႈပဵၼ် บัตรพื้นที่สูง หรือ บัตรประจำตัวไม่มีสถานะทางทะเบียน ၵုမ်ႇ 89 ႁိုဝ် ၵူၼ်းတီႈၶဝ်ႈမႃးၼႂ်းမိူင်းထႆးႁိုင်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေပဵၼ်ၵၢၼ်မွပ်ႈပတ်ႉပရၸမ်တူဝ် ႁႂ်ႈၵပ်းၵူၼ်းတၢင်ႇလၢဝ် တီႈၶဝ်ႈမႃးၼႂ်းမိူင်းထႆး ပဵၼ်ရယဝေလႃးႁိုင်ၼႆၶႃႈ။ ၵေႃႈၸပဵၼ် บัตรประจำตัวคนต่างด้าวเข้าเมืองโดยชอบด้วยกฎหมาย ตามมาตรา 17 ၼႆၶႃႈ။ ၼႆႉၵေႃႈပဵၼ်ၵိတ်ႉၸၵမ်ႇ တီႈဢမ်းၽိူဝ်းၾၢင် လႆႈၸတ်းၶိုၼ်ႈၼႆၶႃႈၼေႃႈ။ ၵေႃႈတေမီးယူႇလၢႆလၢႆဢမ်းၽိူဝ်း လႆႈၶဝ်ႈမႃးႁူမ်ႈၵၼ်ၸွမ်းၼႆၶႃႈ။ ဢမ်ႇဝႃႈတေပဵၼ် ဢမ်းၽိူဝ်းၾၢင် ဢမ်းၽိူဝ်းမႄႈဢၢႆး လႄႈ ဢမ်းၽိူဝ်းၶျႆးပရႃးၵၢၼ်း လႄႈ သႅင်တၢဝ်း ဢမ်းၽိူဝ်းပၢဝ်ႉၼႆၶႃႈၼေႃႈ။ ၵေႃႈမီးယူႇလၢႆလၢႆဢမ်းၽိူဝ်း တီႈလႆႈမႃးႁူမ်ႈၵိတ်ႉၸၵမ်ႇ ၼႂ်းပွၵ်ႈၼႆႉၼႆၶႃႈ။ သင်ဝႃႈမီးၶေႃႈမုၼ်း ဢပ်ႉတဵတ်ႉ ၶၢဝ်ႇသၢၼ် ႁိုဝ်ဝႃႈမီးလွင်ႈတူင်ႉၼိုင်ၸိူင်ႉႁိုဝ် ၶႃႈႁဝ်းၵေႃႈတေဢွၵ်ႇမႃးထမ်းၶလိပ်ႉ လႄႈၵေႃႈ ဢပ်ႉတဵတ်ႉၶၢဝ်ႇသၢၼ် ပၼ်ပီႈၼွင်ႉၶဝ်လႆႈတူၺ်းထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၾၢၵ်ႇဝႆႉမွၵ်ႈၵႃႈၼႆႉၼႆၶႃႈၼေႃႈ။ ထူပ်းၵၼ်မႂ်ႇ ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ ဢၢတ်ႈတေပဵၼ်ၶႂၢမ်းႁူႉလွင်ႈပတ်ႉ ႁိုဝ်ဝႃႈလွင်ႈၶေႃႈမုၼ်းတၢင်ႇတၢင်ႇၼႆၶႃႈၼေႃႈ။ ၾၢၵ်ႇၵူတ်းတိတ်းတၢမ်းပၼ်ၶႃႈႁဝ်း တၢင်းၽဵတ်ႉ တႆးမူဝ်ႇတႄႇ ၶျႅၼ်ႇၼႄႇ တွၼ်ႈတႃႇပဵၼ်ႁႅင်းၸႂ် ၼႂ်းၵၢၼ်ႁဵတ်းသိုဝ်ႇၵႂႃႇတၢင်းၼႃႈ ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၶႃႈ။